እት ክል አካነት አብያትኩም ነትገሴኩም፣ ተለፍዝዮን ኤረትርያ ትታብዑ ለህሌኩም ሓይሳም ወሓይሳት መጣብለትና በኪት ወስዒድ በዐል ፋዛ ገዲም እምብል፣ እግል ዮም ምሴት ዱሉይ ለህለ አክባር እንቀድምልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ካሰልፍ ለዐባይ ርእሱ። ርኢስ ኢሳያስ አፈወርቂ ለህሌና ዲበ መደት ትርድት እብ ፈህም ዛይድ ወጅህድ ትሩድ እግል ንትዐደያ ክም ወጅብ ሸርሐ። እግል ረዘቆ ሰንዱቅ መዳፍዐት ኮቪድ 19 ተበረዓት ልተላሌ ህላ። እት አቅሊም ጋሽ ባርካ ስካን ለትፈናተየ ምዴርያት እብ ረዘቆ ሰንዱቅ መዳፍዐት ሕማም ኮሮና ወድቡራም ጀሃት ሰዳይት ህለው። እብ ደረጀት እዲነ እብ ሕማም ኮሮና ቫይረስ ናይ ለሞተው ዝያድ 160,000 በጽሐ። አሜሪካ ዲብ ቅብለት ሶርያ እግል ለህለው ስልሓም ሰዳይት ወደ ክምሰል ህሌት ለአመት። ምጅልስ ሽዩኽ ፈረንሳ እግል ትጅረ ለትቀድር ከሳር እግል ትቅለል 110 ቢልዮን ዩሮ ሜዛንየት ሻፍገት አፍገረ። ለህሌነ ዲበ መደት ትርድት እብ ፈህም ዛይድ ወጅህድ ትሩድ እንደ ጋብሀነ እግል ንትዐደያ ክምሰል ለአስትህል ርኢስ ኢሳያስ አፈወርቂ ሸርሐ። ርኢስ ኢሳያስ ማለ 18 አብሪል ዲብ ኩሉ ሸዕብ ኤረትርያ ዲብ ዐድ ወካርጅ ዲብ ሓለፈ ልእከት፣ ሕማም ኮሮና ቫይረስ ዲብ ዘበናይ ታሪክ ዐለም እብ ኩሉ መቃይስ ለኢሰአ አመት አለቡ ሐርብ ክምሰልቱ እንደ ሸርሐ፣ እብ ሰበት አስሉ አግቡይ ምጽአቱ ወአየ ደረጀት እግል ልብጻሕ እግል ነአምሮ ወንጌምሞ ሰበት ኢንቀድር፣ ክም ሐርብ ዐደዮ እስክ ገሽለት ተሐልፍ እምበል ኩልኩል ሕርያን ብዕድ ክምሰል አለቡ አተበተ። መጦር መዳፍዐት ሐርብ ኮሮና፣ መዳፍዐት ዐማር እብ ዕጹፋት እንደ አደቀብና እግል ንክደምቱ እንደ ቤላ ርኢስ ኢሳያስ፣ ገሽለት ኮሮና መርበይና እንደ አቅዌተነ እግል ተአተብረካነ ሰበት አለበ፣ ጻብጠሙ ለዐልነ በራምጃት ዐማር እብ ዕጹፋት እግል ንሽቄ እቱ ክምሰል ተሐቆ ለአከደ። እስክ ግርበት ሰነት 2020 እግል ከረም ለለአትሐዜ መዳሊት፣ ጋብሆት ገሽለት አንበጣ፣ አደቀቦት ዐማር ሐርስ ወናይ መስኖ መቅደረት፣ ዐማር ብንየት ተሕትየት ቀደም እግል ቲጊስ አግደ ህዬ አግቡይ አደቀቦት ዐማር አሳነዮት መዋሰላት ሸዐብ ወከደማት ከህረበት ወአዳለዮት አሳሲ ሓጃት እስትህላክ ለከምክም ጽቡጥ ለሀለ በራምጃት እብ ተፋሲል አብርሃ። ርኢስ ኢሳያስ እንደ አትላ፣ ሰነት 2021መ ሕኔት ሐር መሳስዓይ እብ ዋዴሕ ለትጌመመ በራምጃት ሄራር መዳፍዐት ዐማር እግል ለአተላሌ ክምሰልቱ እንደ አከዳ፣ ምስል ኢተርፍ ለኢትዋፈቅ መዳፍዐት ገሽለት ወመዳፍዐት ዐማር ለትጠልበ መሻረከት ዲብ እንከድም፣ ምስል ለአስክ እለ እክድት ለህሌት ፈዛዐት ሸዐብ ወመዳላይ፣ ምስል ካድም ቅዋት ድፋዕ እብ ደማን ክምሰል ንሄርር ሸክ ክምሰል አለቡ አፍሀማ። እት ደንጎበ ርኢስ ኢሳያስ ኤረትርዪን ዲብ ካርጅ ክምሰል ዲመ ለአከደወ መሻረከት እንደ ሐመደ፣ ምን ኮሮና ወኬን እግል ለሔሰ አብካት እግል ልዳለው እንደ አትፋቀደ፣ ዒድ ፋዘገ በኪት ወእምባተት ረመዳን በኪት ወከረም ራሸት ተምነ። ሽዌደን ለትነብር ኤረትርያይት ዓይለት አሰይድ ዝሙይ ተኸሴ ወአሰይዳ ውባ ህብትየስ እግል ረዘቆ ሰንዱቅ መዳፍዐት ኮቪድ 19 ኦሮት ሚልዮን ናቅፋ ክምሰል ትበረዐው አምዕላይ ተቅሪር ውዛረት ዓፍየት ሐበረ። እምበል ዲብ ለትፈናተ ድዋራት ወጠን ለነብሮ ብዝሓም መዋጥኒን እብ ስሞም ወስም ዓይላቶም ለአፍገረዎ ምን 3000 እስክ 625,000 ናቅፋ ወ154 ዶላር እተ ክምስሌሆም መአሰሳት ፈሐም ወዕጨይ ጽገሬዳ ህይሌ፣ ሸሪከት መዲና፣ መጥዐም አዴ ወመአሰሳት ብሕታ ሜትኮ፣ ክል ምኖም ከ 5000 ናቅፋ ዲብ ሕሳብ ባንከት ወጠንያይ መዳፍዓት ቫይረስ ኮሮና አትለ። እሊ ክእንቱ ዲብ በይሩት፣ ልብናን ለነብሮ መዋጥኒን 6532 ዶላር አሜሪካ እግል ሕድ ለመስል ሀደፍ በርዐው። ኤረትርዪን ስካን ጅምሁርየት ሱዳንመ ተበረዓቶም እንደ አተላለው፣ ዲብ ፖርት ሱዳን ለነብሮ ሰር ሚልዮን ጅኔሕ፣ ጃልየት ስካን ከሰላ 300,000 ጅኔሕ፣ አንፋር መክተብ ሰፋረት 1,026,000 ጅኔሕ፣ ስካን ገዳረፍ 50,000 ጅኔሕ፣ ጃልየት ከርቱም 50,000 ጅኔሕ፣ አብያት ክስታን ቅዱስ ሚካኤል ወአቡነ አረጋዊ ካርቱም 30,000 ጅኔሕ፣ አንፋር ሸባባት ጀብሀት ሸዕብየት እግል ዲሞቅራጥየት ወዐዳለት 1850 ዶላር፣ ብዝሓም አፍራድ ስካን ከርቱም ህዬ 1,200,000 ጅኔሕ ወ6500 ዶላር አሜሪካ ትበርዐው። ሱዳን ለነብሮ መዋጥኒን እብ ዓመት 3,295,920 ጅኔሕ ሱዳን ወ10,050 ዶላር እግል ረዘቆን ሰንዱቅ ኮቪድ 19 ትበርዐው። እብ ጀህት ብዕደት ዲብ አቅሊም ምግብ ሸዐብ ምዴርያት አክርያ ዲብ እዳራቱ እግላ ሀለው ሐድ 358 ጉድዓም ሰዳ። ለተህየበት ሰዳይት 9000 ናቅፋ ለልትዋገም እብ ኖዕየት ወማል ምን ሸዐብ ለአትረከበ፣ እተ ክምስልሁመ ዲብ እዳራት ለሸቁ ሐምስ ፍርም ለአፍግረው 36000 ናቅፋ ለከምክም ቱ። ምን እሊ ሸዐብ ወድየ ለሀላ ውዳይ ስን እንዴ ኢንረይም ህዬ፣ ዲብ አቅሊም ጋሽ በርካ ስካን ለትፈናተ ምዴርያት እብ ረዘቆት ሰንዱቅ መዳፍዐት ሕማም ኮሮና ቫይረስ ወለእግል መዳፍዐቱ ለፈግረ ናይ ዶሉ መምሬሕ ተእሲር ለገብአ እቶም፣ እብ አምዕላይ ሽቅል ለነብሮ ጀሃት ሰዳይት ወዱ ህለው። እብ አሳስ እሊ፣ ስካን 19 እዳራት ደዋይሕ ሙልቂ ወዲብ ምዴርየት ለሸቀያ መአሰሳት ሃይበት ከደማት 450,000 ናቅፋ ክምሰል ትበረዐው ምን እዳረት ለምዴርየት ለአትረከበት ሐብሬ አፍሀመት። ለተበረዐ ስካን እዳረት ደዋዬሕ ገዘ ቀላቲ 4880 ናቅፋ፣ ዐዲ አግዋሌዕ 7540 ናቅፋ፣ ሐዲሽ ዐዲ 10,140 ናቅፋ፣ ዐዲ ጸጸር 12,240 ናቅፋ፣ ማይ አፋልስ 8740 ናቅፋ፣ ደንበ ክሳድ 11,420 ናቅፋ፣ ደራቡሽ 7720 ናቅፋ፣ ጎናይ ሰግላ 6140 ናቅፋ፣ ጄጃሕ 5120 ናቅፋ፣ አፋንጥራ 13,000 ናቅፋ፣ ደንቤ ጨረር 10,940 ናቅፋ፣ ፈውሊና 10,000 ናቅፋ፣ ሞልቂ 16,000 ናቅፋ፣ ትኩል 10,040 ናቅፋ፣ ዐዲ ኳኳት 10,920 ናቅፋ፣ አይተዓብር 1760 ናቅፋ፣ እንዳ አባ ስምኦን 11,080 ናቅፋ፣ ዐዲ ምሕረት 12,000 ናቅፋ፣ ዐዲ ገሚዓ 10,000 ናቅፋ ወ130። እት ምዴርየት ለሸቅየ መአሰሳት ሃይበት ከደማት ህዬ 261,109 ናቅፋ ትበርዐው። እት መዲነት አቅርደት ህዬ ለትፈናተው አፍራድ፣ መአሰሳት ወመሓብር ኩል ምኖም ምን 1000 አስክ 10,000 ናቅፋ ልትበርዖ ዲብ ሀለው፣ መሕበር መፍርየት ሐምሌ ወፈዋክህ አቅርደት 50,000 ናቅፋ፣ መሕበር መፍርየት ሐሊብ ኢንገርኔ፣ ዐደርዴ ወድጌ ክል ምኖም 10,000 ናቅፋ፣ በዐል ፍንዶቅ ሳቮያ 10,000 ናቅፋ፣ አፍራም አቅርደት 60,000 ናቅፋ፣ እብ ዓመት 229,000 ናቅፋ ትበርዐው። ምስል ለገይስ ስካን ወሰብ መአሰሳት ዲብ መዲነት ባርንቶ እዳረት ደዋይሕ ቢያራ እግል ለህለው 130 ጉድዓም ናይ እክል ሰዳይት ክምሰል ወደው መስኡል እዳረት ለደዋይሕ ሐበረ። እት ምዴርየት ድጌ ህዬ ስካን እዳራት ደዋይሕ ሐሻኪቶ ወኬሩ እግል ዓይላት ሕጉዛም ናይ እክል ሰዳይት ወዱ ዲብ ሀለው ኦሮት በዐል ውዳይ ስን መዲነት አቁርደት እምበል እግል ረዘቆ ሰንዱቅ መዳፍዐት ሕማም ኮሮና ቫይረስ ለትበርዐያን 10,000 ናቅፋ እግል 30 ዓይለት እክል ወስከር ለትከምክም ሰዳይት ክምሰል ወዳ ለበጽሐተነ ሐብሬ ተፍህም። እት አቅሊም ግብለት መዲነት ደቀምሐሬ እብ መዓወነት እዳረት ወመክተብ ምዴርየት መሽሮዕ ዐዲ ሀሎ ዕልብ አርበዕ ካርበት ለዐለት 5 ኪሎ ምትር ለሪመ ገበይ እብ ሰዳይት ማሽነሪ እብ ረድምየት ሰኔት። ለመሽሮዕ መሬሕ ለሀላ መሀንድስ ዘርኢ ተስፋ ገርጊሽ አሳነዮት ለገበይ አሀምየት እቅትሳድ ወእጅትማዕየት ክምሰል ቡመ ሐበረ። ሓይሳም ወሓይሳት መጣበለትነ ለእግሉ ታበዕ ለዐልኩም አክባር ዐድ ቱ፣ ሐቆ እለ ሐጫር መትዐደይት አክባር ካርጅ መታብዐትኩም እንሴ። እብ ደረጀት እዲነ፣ እብ ሕማም ኮሮና ቫይረስ ናይ ለሞተው አንፋር ዕልቦም ዝያድ 160,000 ክምሰል በጽሐ ተቃሪር ዓፍየት ሐበራ። እብ ሕማም ለጸበጠው ዝያድ 2,300,000 በጽሖ ዲብ ህለው፣ አሜሪካ እብ ቅያስ ሞት ወመጸባጥ ዲብ አውለይት ደረጀት ትትረከብ ህሌት። እበ ዲብ ክል አምዕል ሐድ 2500 ቅያስ ሞት ለሰጀል ዲበ ለጸንሐት አሜሪካ፣ እብ ዓመት ዝያድ 39,000 ነፈር መይቶ ዲብ ህለው፣ ሐድ 740,000 ህዬ ጽቡጣም ህለው። ምነ ሐመው ሑዳም ሌጠ ክምሰል ሐየው ልሸራሕ ሰበት ሀላ፣ ብዝሒ ለማይቲን እብ ዕጹፋት እግል ሊዚድ ክምሰል ቀድር ሰብ መቅደረት ዓፍየት ናይለ ዐድ ለሐዝሮ ህለው። እት ቃረት ኦሮባ እብ ሕማም ኮሮና ቫይረስ ዝያድ ለብዕዳት እዴ ለገአድየ ኢጣልያ እት ገብእ፣ ብዝሒ ለሞተው ምን ዝያድ 230,000 ለሐመው ህዬ ዝያድ 17,000 ባጽሕ ክምሰል ሀለ ልትሀደግ። ምናተ ዲብ በዐድ ቅያስ ሞት ወመጸባጥ ዲብ ነቅስ መጽእ ክምሰል ሀላመ ተቃሪር ዓፍየት ኦሮባ ለፍህሞ። እት ቃራት እብ ቅያስ ለሐመው ዲብ አውለይት ደረጀት ለህሌት እስጳንያ ብዝሒ ለሞተው ዲብ ዝያድ 20,000 ለሐመው ህዬ ዲብ ዝያድ 196,000 ውሱክ ህለ። ልክን ዲብ እንቱ ዝያድ 143,000 ሐማይም ለብእተ ጀርመን ዝያድ 4500 ቅያስ ሞት ሰበት ሰጀለ ዲያ ምን ብዝሓት ጀሃት ሐምዴ ራክበት ህሌት። እብ ተዐዝያ ሰር ምነ ሐመው ክምሰል ሐየው ተቃሪር ዓፍየት ሄለፉመ። ጀህት ብዕደት፣ ክል ምዕል ዝያድ 800 ቅያስ ሞት ልትሰጀል ዲብ ለህሌት ብሪጣንያ፣ እበ ሕማም ለሞቶም አንፋራ ዝያድ 16,000 ባጽሓም ዐለው። ዲብ መንጠቀት ምግባይ ምፍጋር ጸሓይ እበ ቫይረስ እዴ ለአገድየ ኢራን ዝያድ 82,000 ነፈር ለሐሞ ዲብ ህለው፣ ዝያድ 5,000 ሞተው። እት ቃረት አፍሪቅያ እንደ ዐበልነ ምን እንርኤ፣ ለቤጽሐት እብ ብዝሔ ለመጽእወን ድወል ቅብለት አፍሪቅያ በህለት አልጀዛይር፣ ምስር፣ ሞሮኮ ወቱንስ እበ ሕማም ዝያድ ለአደመዐያ ድወል ገብአት ህለያ። አሜሪካ ዲብ ቅብለት ሶርያ እግል ለህለው ስልሓም ሰዳይት ክምሰል ወዴት ምን ለባካት ለትረከበ ሐብሬ አፍሀመ። እብ አሳስ ለሐብሬ ማረ 18 አብሪል ለሰዳይት ለጸዐናያ ሐድ 50 መኪነት ዐባይ ዲበ ባካት ክምሰል አተያ ተአመረ። እሊ ልትሸረሕ ለሀላ ዴሽ ሕኩመት ሶርያ ድድ ስልሓም ጅሃት ሰኒ ለሄርር ክምሰል ሀላ ዲበ ልትሸረሕ ዲቡ ለሀለ ወክድ ለሰዳይት ገብእ ለህሌት። እብሊ አሜሪካ ትወድያ ለህሌት ሰዳይት ለስልሓም እንደ አደቀበት መሻክል ሶርያ እግል ትኬልም ክምሰል ቀድር ለባካት ምን ቅሩብ ለታብዖ ጀሃት ለሐብሮ። ውላድ ሶርያ ድድ ሀለዮት ዴሽ ካርጅ ለወደዎ መቃወመት ልትደቀብ ምንመ ሀላ፣ እት መቃብል አሜሪካ ሀለዮተ እግል ተአድምን ከድም ክምሰል ህሌት መትሐደገ። እት ወርሕ ኦክቶበር ሰነት 2019 ዴሻ ምን ሶርያ ክምሰል አፍገረት ለአሸርሕ አሜሪካ፣ ዐወሊ ፒትሮል ሶርያ እግል ልዕቀቦ ዝያድ 500 ዐስከሪ ክምሰል ሐድገትመ ልትዘከር። ምናተ ዝያድ ዴሽ ወአስልሐት ዲብ በዐድ ነዲእ ሰበት ህሌት ምነ ዐድ ቅፈተ እንደ ረፍዐት እግል ትፍገር በራምጅ ክምሰል አለበ መሐሊሊን ዐስከርየት ለሐብሮ። ልክን ዲብ እንቱ ድድ ስልሓም ጅሃት ሶርያ ትወድዮ ለጸንሐት ወራታት ዐስከርየት ክምሰል ተአደቅብ ሸርሕ ለህሌት ትርክ፣ እትለን ሰለስ ምዕል እለን ዲብ ቅብለት ሶርያ ዴሽ ክምሰል ነድአትመ ልትሸረሕ ሀለ። ድወል ምውዳቅ ጸሓይ መሳልሐን እግል ለአድምና ዲብ ሶርያ ወድያሁ ለሀለየ መትአታታይ ሓላት ለዐድ ኬልመ ክምሰል ሀለ ለባካት ምን ቅሩብ ለደሉ መተቅብለት ወመሐልሊን ዐስከርየት ለሐብሮ። ምጅልስ ሽዩኽ ፈረንሳ እብ ሰበብ ኮሮና ቫይረስ እግል ትጅሬ ለትቀድር ከሳር እግል ትቅለል 110 ቢልዮን ዶላር ሜዛንየት ሻፍገት እግል ትፍገር ቀረረ። ለዐበ ክፋል ለሜዛንየት ምን ሽቅል ባጥራት ለሀለየ መአሰሳት ወሽርካት ዲብ ሽቅል እግል ለሀለው ሰብ መቅደረት ዓፍየት ወቅሩር ለሀለ መንዕ እቅትሳድ እቡ እዴ ለገአተን ዓይላት ለልትሀየብ ክምሰልቱ ሀይአት እቅትሳድ ፈረንሳ ሐበረት። ውቁል ምጅልስ ፈረንሳ ለትመጽእ ሳምን ለሜዛንየት እግል ልሳደቅ እተ መስኢት ክምሰል ሀላመ ልትሀደግ እለ። ሕኩመት ፈረንሳ መሻክል ኮሮና ቫይረስ እግል ተንቀስ ሜዛንየት እግል ካልአይት ኢነተ ክምሰል አፍገረቱ ተቃሪር ለሐብሮ። ቀደም እላመ 45 ቢልዮን ዶላር ክምሰል አፍገረት ልትሀደግ። እተ ዐድ ምን ክፍለት ለሐልፈ ወሬሕ ማርስ ለተዐለነ አዋጅ ክልኩል አስክ ዮም 11 ማዮ ምዱድ ሰበት ሀለ መሻክል እጅትማዕየት እብ ዕጹፋት እግል ልሳድፍ ክምሰል ቀድር ልትሐበር። እት ፈረንሳ እብ ኮሮና ቫይረስ ለሞተው አንፋር ብዝሔ ዲብ ዝያድ 19,000 ናይ ለሐመው ህዬ ዲብ ዝያድ 150,000 ልትወቀል ህላ። ሓይሳም ወሓይሳት መጣብላትና ምን ሐዲስ በኪት ወስዒድ በዐል ፋዛጋ ዲብል እግል ዮም ምሴት ዱሉይ ዐለ አክባር ዴላ ታማ ሰላመት ንትርኤ።